ପଛେଇ ଯାଅ, ପଛେଇ ଯାଅ। ଆଦିବାସୀମାନଙ୍କର ବିସ୍ଥାପନ ବନ୍ଦ କର। ବନ୍ଦ କର, ବନ୍ଦ କର। ବିକାଶ ନାମରେ ଆଦିବାସୀମାନଙ୍କର ବିସ୍ଥାପନ ବନ୍ଦ କର। ବନ୍ଦ କର, ବନ୍ଦ କର। ଆଦିବାସୀମାନଙ୍କର ପରିଚୟ, କଳା, ସଂସ୍କୃତି, ପରମ୍ପରାକୁ ସମାପ୍ତ କରିବା ବନ୍ଦ କର। ବନ୍ଦ କର, ବନ୍ଦ କର। ᱠᱮᱱᱫᱩᱡᱷᱚᱨ ᱦᱚᱱᱚᱛ ᱨᱮ ᱛᱮᱦᱮᱧ ᱢᱤᱫ ᱨᱟᱞᱤ ᱦᱩᱭ ᱞᱮᱱᱟ, ᱡᱟᱦᱟᱸ ᱫᱚ ᱨᱟᱥᱴᱨᱤᱭᱚ ᱟᱹᱫᱤᱵᱟᱹᱥᱤ ᱮᱠᱛᱟ ᱯᱚᱨᱤᱥᱚᱫᱽ ᱟᱨ ᱨᱟᱥᱴᱨᱤᱭᱚ ᱟᱹᱫᱤᱵᱟᱹᱥᱤ ᱪᱷᱟᱛᱨᱚ ᱥᱚᱝᱜᱷᱚ ᱟᱨ ᱟᱹᱫᱤᱵᱟᱹᱥᱤ ᱢᱚᱦᱟᱥᱚᱵᱷᱟ ᱯᱟᱦᱴᱟ ᱥᱮᱫ ᱠᱷᱚᱱ ᱢᱤᱫ ᱢᱤᱲᱤᱛᱚ ᱨᱟᱞᱤ ᱦᱩᱭ ᱞᱮᱱᱟ᱾ ᱱᱚᱣᱟ ᱨᱟᱞᱤ ᱫᱚ ᱵᱤᱨᱥᱟ ᱢᱩᱱᱰᱟ ᱥᱴᱟᱪᱩ, ᱡᱟᱦᱟᱸ ᱫᱚ ᱴᱤᱠᱚᱨ ᱜᱩᱢᱵᱨᱟᱹ ᱠᱷᱚᱱ ᱚᱰᱚᱠ ᱞᱮᱱᱟ᱾ ᱵᱤᱨᱥᱟ ᱢᱩᱱᱰᱟ ᱥᱴᱟᱪᱩ ᱨᱮ ᱵᱟᱦᱟ ᱢᱟᱞᱟ ᱟᱨᱟᱣ ᱠᱟᱛᱮ ᱠᱚ ᱮᱛᱚᱦᱚᱵ ᱞᱮᱫᱼᱟ᱾ ᱚᱱᱟ ᱛᱟᱭᱚᱢ ᱥᱮᱴᱮᱨ ᱞᱮᱱᱟ ᱱᱚᱣᱟ ᱨᱟᱞᱤ ᱜᱩᱨᱩ ᱜᱚᱢᱠᱮᱭᱟᱜ ᱥᱴᱟᱪᱩ ᱴᱷᱮᱱ, ᱡᱟᱦᱟᱸ ᱫᱚ ᱜᱩᱨᱩ ᱜᱚᱢᱠᱮᱭᱟᱜ ᱥᱴᱟᱪᱩ ᱢᱮᱱᱟᱜ ᱟᱠᱟᱫᱼᱟ᱾ ᱚᱱᱟ ᱥᱴᱟᱪᱩ ᱨᱮᱦᱚᱸ ᱵᱟᱦᱟ ᱢᱟᱞᱟ ᱟᱨᱟᱣ ᱠᱟᱛᱮ ᱥᱤᱫᱷᱟᱹ ᱠᱚᱞᱮᱠᱴᱚᱨ ᱚᱯᱷᱤᱥ ᱠᱚ ᱥᱮᱴᱮᱨ ᱞᱮᱱᱟ᱾ रघुनाथ मुर्मू अमर रहे। पंडित रघुनाथ मुर्मू अमर रहे। ᱟᱨ ᱠᱚᱞᱮᱠᱴᱚᱨ ᱚᱯᱷᱤᱥ ᱨᱮ ᱢᱤᱫ ᱰᱚᱸᱰᱮᱠ ᱵᱤᱠᱠᱷᱳᱵᱷ ᱯᱨᱚᱫᱚᱨᱥᱚᱱ ᱠᱟᱛᱮ 24 ᱫᱚᱯᱷᱟ ᱫᱟᱹᱵᱤ ᱯᱚᱛᱨᱚ ᱦᱚᱸᱠᱚ ᱮᱢ ᱪᱟᱞ ᱟᱫᱮ ᱛᱟᱦᱮᱸᱫ᱾ ᱚᱱᱟ ᱫᱟᱹᱵᱤ ᱯᱚᱛᱨᱚ ᱨᱮᱫᱚ ᱨᱩᱯᱟ ᱛᱤᱨᱠᱤᱭᱟᱜ ᱩᱪᱪᱚᱥᱛᱚᱨᱤᱭᱚ ᱡᱟᱸᱪ ᱦᱩᱭᱩᱜ ᱢᱟ ᱢᱮᱱᱛᱮ ᱦᱚᱸ ᱢᱮᱱᱟᱜ ᱟᱠᱟᱫᱼᱟ, ᱡᱟᱦᱟᱸ ᱫᱚ ᱡᱷᱟᱲᱠᱷᱚᱸᱰ ᱨᱮᱱᱟᱜ ᱢᱤᱫ ᱦᱟᱭᱞᱟᱭᱤᱴ ᱜᱷᱚᱴᱚᱱᱟ ᱛᱟᱦᱮᱸ ᱠᱟᱱᱟ᱾ ᱚᱱᱟ ᱥᱟᱶᱛᱮ ᱚᱱᱟ ᱟᱱᱫᱳᱞᱚᱱ ᱨᱤᱱ ᱱᱮᱛᱟ ᱠᱚᱠᱚ ᱢᱮᱱ ᱞᱮᱫᱼᱟ ᱫᱚ ᱱᱤᱛᱚᱜ ᱟᱹᱫᱤᱵᱟᱹᱥᱤ ᱪᱮᱛᱟᱱ ᱨᱮ ᱟᱹᱰᱤ ᱜᱮ ᱱᱟᱦᱟᱪᱟᱨ ᱪᱟᱹᱞᱩᱜ ᱠᱟᱱᱟ, ᱭᱟᱱᱤ ᱠᱤ ᱟᱠᱚᱣᱟᱜ ᱫᱷᱚᱨᱚᱢ ᱠᱳᱰ ᱦᱚᱸ ᱵᱟᱝ ᱠᱚ ᱮᱢᱟ ᱠᱚ ᱠᱟᱱᱟ ᱟᱨ ᱟᱹᱰᱤ ᱜᱮ ᱟᱹᱫᱤᱵᱟᱹᱥᱤ ᱪᱮᱛᱟᱱ ᱨᱮ ᱱᱤᱛ ᱟᱹᱰᱤ ᱢᱟᱨᱟᱝ ᱱᱟᱦᱟᱪᱟᱨ ᱨᱮᱱᱟᱜ ᱥᱚᱲᱚᱡᱚᱱᱛᱨᱚ ᱦᱚᱸ ᱪᱟᱹᱞᱩᱜ ᱠᱟᱱᱟ ᱢᱮᱱᱛᱮ ᱠᱚ ᱢᱮᱱ ᱦᱚᱪᱚ ᱞᱮᱫᱼᱟ᱾ ଆଜି ହେଉଛି 29/7/2021 ରିକରେ ପୁରା ଭାରତର ଆଦିବାସୀମାନେ ଆଜି କଲେକ୍ଟର ଅଫିସରେ ଧାରଣା ଦେଉଛନ୍ତି ରାଲି କରିକି। କାରଣ ଆମ ଯେଉଁ ଆଦିବାସୀମାନଙ୍କ ସହିତ ଯେଉଁ ଅନ୍ୟାୟ ଅତ୍ୟାଚାର ହେଉଛି, ତାକୁ ନେଇକରି ଆମେ ଆଜି ସାରଙ୍କ ପାଖରେ ଧାରଣା ଦେଇ ବସିଛୁ, ରାଲି କରିଛୁ। ଆମର ଯେମିତି ହେଉଛି ବ୍ରାହ୍ମଣମାନଙ୍କ ଦ୍ୱାରା ସାନ୍ତାଳ ଏବଂ ମୁଣ୍ଡା ଆଦିବାସୀମାନଙ୍କୁ ବିଦେଶୀ ଘୋଷଣା କରି ନିଜକୁ ନିଜେ ମୂଳନିବାସୀ ଘୋଷଣା କରିବା ପାଇଁ ଷଡ଼ଯନ୍ତ୍ର କରାଯାଇଛି। DNA ଅନୁସାରେ 21 ମେ 2021 ରିକ ଦିନ ଆମର DNA ପରୀକ୍ଷଣ କରାହେଇଥିଲା। ତା ଦ୍ୱାରା ଆମେ ହେଉଛୁ ମୂଲ ନିବାସୀ। କିନ୍ତୁ ବ୍ରାହ୍ମଣବାଦୀ ଲୋକ କହୁଛନ୍ତି ଯେ ମୂଲ ନିବାସୀ ନୁହଁ, ସେମାନେ ବିଦେଶୀ ବୋଲି କହୁଛନ୍ତି। ଆଉ ଗୋଟେ ପଏଣ୍ଟ ହେଉଛି, ଆଦିବାସୀମାନଙ୍କର ପରିଚୟ ଶେଷ କରିବା ପାଇଁ ଷଡ଼ଯନ୍ତ୍ର କରିଛନ୍ତି, ଯେଉଁଟାକି ଆଦିବାସୀ ସମାଜ ହଜାର ହଜାର ବର୍ଷ ଧରି ନିଜର ସ୍ୱତନ୍ତ୍ର ସାଂସ୍କୃତିକ, ସାମାଜିକ ପରିଚୟ, କଳା, ସଭ୍ୟ ଏବଂ ସାଂସ୍କୃତିକ ସଂରକ୍ଷଣ କରି ଆସିଅଛି। ହେଲେ ମଧ୍ୟ RSS ଦ୍ୱାରା ଯେଉଁ ଜନଗଣନା କରାଯାଉଛି, ଆଉ ସେଥିରେ ଆମକୁ ହିନ୍ଦୁକରଣ କରାଯିବାର ଷଡ଼ଯନ୍ତ୍ର ଚାଲିଛି। ଏ ଆଦିବାସୀମାନଙ୍କର ଅନ୍ୟାୟ ଅତ୍ୟାଚାର ହେଉଥିବା ବିରୋଧରେ ରାଲି କରାଯାଉଛି ଏବଂ ଆମର ଆଦିବାସୀ ଭାରତକୁ ନିର୍ମାଣ କରିବା ତାଙ୍କର ଯୋଗଦାନ ଭଲ ରହିଛି ସତ୍ତ୍ୱେ ଆମକୁ ଆଜି ବିଦେଶୀ ଘୋଷଣା କରାଯାଉଛି, ଯେଉଁକି ଏହି ଦେଶକୁ ନିର୍ମାଣ କରିବାର ତାର ବହୁତ ବଡ଼ ଅଧିକାର ଅଛି ଏବଂ ଏ ଦେଶରେ ବଳିଦାନ ସହିତ ସମସ୍ତ ପ୍ରକାର ଯେମିତି ମହାପୁରୁଷମାନେ ଆମେ ଆନ୍ଦୋଳନ କରିଥିଲେ, ବିର୍ସା ମୁଣ୍ଡା, ତିଲିକା ମାଝୀ, ସିଧୁ କାହ୍ନୁ, ଏମାନେ ଆନ୍ଦୋଳନ କରି କରି ଆଜି ଦେଶର ସ୍ୱାଧୀନତାର ଇଏରେ ମାନେ ପରିଗଣିତ କରିଛନ୍ତି। ହେଲେ କିନ୍ତୁ ଆଜି ଆମକୁ ବିଦେଶୀ ଘୋଷଣା କରିବା ଷଡ଼ଯନ୍ତ୍ର କରୁଛନ୍ତି ମନୁବାଦୀ ବିଚାର ଲୋକ। ଏବଂ ଆମର ଆଦିବାସୀମାନଙ୍କର ଧାର୍ମିକ ସ୍ୱତନ୍ତ୍ର କୋଡ଼୍ ମଧ୍ୟ ଦେଉନାହାନ୍ତି। ଦେଶ ସ୍ୱାଧୀନ କରି 74 ବର୍ଷ ହେଲାଣି, ଆଜି ପର୍ଯ୍ୟନ୍ତ ଆଦିବାସୀମାନଙ୍କର ଧର୍ମ କୋଡ଼୍ ଲାଗୁ କରୁନାହାନ୍ତି। ଏଇଟା ଗୋଟେ ବଡ଼ ଦୁଃଖର କଥା। ଏବଂ ଆଦିବାସୀମାନଙ୍କର ବିକାଶ ନାମରେ ବିସ୍ଥାପନ ଲଗାତାର ଚଳୁ ଆସୁଛି। ତ ଏଇଗୁଡ଼ା ଆମେ ଆଦିବାସୀ ସମାଜ କିମ୍ବା ରାଷ୍ଟ୍ରୀୟ ଆଦିବାସୀ ଏକତା ପରିଷଦ ଦେଖିଲା ବେଳକୁ ଆଜି ଏଇ ରାଲି ଏବଂ ରାଷ୍ଟ୍ରପତିଙ୍କ ଉଦ୍ଦେଶ୍ୟରେ ମେମୋରାଣ୍ଡମ୍ କିମ୍ବା ଜ୍ଞାପନ ଦେଇଛନ୍ତି ଏବଂ ଆଦିବାସୀମାନଙ୍କର ପଞ୍ଚମ ଏବଂ ଷଷ୍ଠ ଅନୁସୂଚୀ ଆଜି ପର୍ଯ୍ୟନ୍ତ ଲାଗୁ କରିନାହାନ୍ତି, ଯେଉଁଟାକି ଦେଶ ସ୍ୱାଧୀନ କରି 74 ବର୍ଷ ହେଲା ପଞ୍ଚମ ଏବଂ ଷଷ୍ଠ ଅନୁସୂଚୀ ଲାଗୁ କରିନାହାନ୍ତି ଏବଂ ଆଦିବାସୀମାନଙ୍କ TAC, ଯେଉଁଟାକି ଟ୍ରାଇବାଲ୍ ଆଡ଼ଭାଇଜର କାଉନସିଲର, ଆଜି ପର୍ଯ୍ୟନ୍ତ ଗଠନ କରିନାହାନ୍ତି। ତ କେମିତି ତେବେ ଆଦିବାସୀମାନଙ୍କର ବିକାଶ ହୋଇପାରିବ? ତ ସେଇଟା ବି ବଡ଼ କଥା। ସେଇଟା ବି ଆମେ ଆଜି ଲିଖିତ ଅନୁଯାୟୀ ରାଷ୍ଟ୍ରପତିଙ୍କ ଉଦ୍ଦେଶ୍ୟରେ ମେମୋରାଣ୍ଡମ୍ ଦେଇଛି। ମୁଁ ଏତିକି କହି ମୋର ବକ୍ତବ୍ୟ ଶେଷ କରୁଛି। ଜୟ ଜୁହାର, ଜୟ ସମ୍ବିଧାନ, ଜୟ ମୂଳନିବାସୀ, ଜୟ ବିର୍ସା ମୁଣ୍ଡା, ଜୟ ତିଲିକା ମାଝୀ, ଜୟ ସିଧୁ କାହ୍ନୁ।